ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗଲା କାଏଲ୍ ଭୁବନେଶ୍ୱର ଲୋକସେବା ଭବନ ଠାନେ ଭିନ୍ ଭିନ୍ ବିଭାଗର ଖର୍ଚ୍ଚା ସମୀକ୍ଷା କରିଛନ୍। 2023-24 ଆର୍ଥିକ ବଛର ଥି ମୋଟ ବଜେଟର 81% ଖର୍ଚ୍ଚା ହେଇଥିବା ବେଲକେ 2024-25 ଆର୍ଥିକ ବଛରର ଶେଷ ବେଲ୍ ତକ୍ ବଜେଟର କମ୍ ସେ କମ୍ 85% ଖର୍ଚ୍ଚା କରବାକେ ମୁଖ୍ୟମନ୍ତ୍ରୀ ବିଭାଗମାନକୁ ପରାମର୍ଶ ଦେଇଛନ୍। ବିଭାଗମାନକର ଖର୍ଚ୍ଚା ପ୍ରସ୍ତାବକେ ମନ୍ତ୍ରୀମାନେ ତୁର୍ତି ଅନୁମୋଦନ କରୁନ୍ ଆର୍ ଜନକଲ୍ୟାଣକାରୀ କାମମାନକୁ ତୁର୍ତି କରୁନ୍ ବୋଲିକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଇ ଅବସରେ ପରାମର୍ଶ ଦେଇଛନ୍। ପୁରୀନୁ 9 ନମ୍ବର ଜାତୀୟ ସ୍ୱାସ୍ଥ୍ୟ ମିଶନ ଶିଖର ସମ୍ମିଳନୀ ଆଏଜଠାନୁ ମୂଲ ହେଉଛେ। କାର୍ଯ୍ୟକ୍ରମ ଥି ଯୋଗ ଦେବାର୍କେ କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରୀ ଜଗତ ପ୍ରକାଶ ନଡ୍ଡା ଗଲା କାଏଲ୍ ଓଡ଼ିଶା ପହଞ୍ଚିଛନ୍। ଇ ଅବସରେ ଶ୍ରୀ ନଡ୍ଡା ସ୍ୱାସ୍ଥ୍ୟ ମିଶନର 16 ନମ୍ବର ସାଧାରଣ ସମୀକ୍ଷା ରିପୋର୍ଟକେ ଲୋକାର୍ପଣ କରବେ। ତାର୍ ଉତରୁ ଶ୍ରୀମନ୍ଦିର ଯାଇକରି ମହାପ୍ରଭୁଙ୍କୁ ଦର୍ଶନ କରବେ ଆର୍ ବେଲବୁଡ଼େ ଶ୍ରୀ ନଡ୍ଡା ଦିଲ୍ଲୀ ଫିରିଯିବାର କାର୍ଯ୍ୟକ୍ରମ ରହିଛେ। ଓଡ଼ିଆ ସିନେମା ଜଗତର କିମ୍ବଦନ୍ତୀ ଅଭିନେତା ଉତ୍ତମ ମହାନ୍ତିଙ୍କର ନୂଆଦିଲ୍ଲୀର ଗୁଟେ ଡାକ୍ତରଖାନାନୁ ଚିକିତ୍ସାଧୀନ ଅବସ୍ଥା ଥି ପରଲୋକ ହେଇଯାଇଛେ। ମୃତ୍ୟୁ ବେଲକେ ତାଙ୍କୁ 71 ବଛର ବୟସ ହେଇଥିଲା। ମୃତଦେହ ଓଡ଼ିଶାକେ ପହଞ୍ଚିଲା ଉତରୁ ଆଏଜ୍ ରାଷ୍ଟ୍ରୀୟ ମର୍ଯ୍ୟାଦା ସହିତେ ତାଙ୍କର ଅନ୍ତିମ ସଂସ୍କାର କରାଯିବା। 1954 ମସିହା ଥି ମୟୂରଭଞ୍ଜ ଜିଲ୍ଲାର ବାରିପଦା ଠାନେ ଜନମ ହେଇଥିବାର ଉତ୍ତମ ମହାନ୍ତି 1977 ମସିହା ଥି ଅଭିମାନ ଫିଲ୍ମ ଜରିଏ ଓଡ଼ିଆ ସିନେମା ଦୁନିଆ ଥି ପାଦ୍ ଥାପିଥିଲେ। 200ନୁ ଏତ୍କା ଓଡ଼ିଆ ଫିଲ୍ମ, 30ଟା ବଙ୍ଗଲା ଆର୍ ଗୁଟେ ହିନ୍ଦୀ ସିନେମା ସହିତେ ତିନି ଭାଷା ଥି ଏକାଧିକ ଧାରାବାହିକ ଥି ଭିଲ୍ ତାଙ୍କୁ ଦେଖବାର୍କେ ମିଲିଥିଲା। ଫୁଲଚନ୍ଦନ, ଝିଅଟି ସୀତା ପରି, ଦଣ୍ଡା ବାଳୁଙ୍ଗା, ସୁନା ଚଢ଼େଇ, ତୁଣ୍ଡ ବାଇଦ ବାଗିର୍ ଫିଲ୍ମ ଥି ତାଙ୍କର ଅଭିନୟକେ ଆଏଜ୍ ଭିଲ୍ ଲୁକେ ଖୁବ୍ ପସନ୍ଦ କରସନ୍। ଉତ୍ତମ ମହାନ୍ତିଙ୍କର ମୃତ୍ୟୁ ଖବର ପାଇବାର ଉତରୁ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ, ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଗଭୀର ଶୋକ ପ୍ରକାଶ କରିଛନ୍। କେନ୍ଦ୍ର ଖାଦ୍ୟ ଆର୍ ସାଧାରଣ ବଣ୍ଟନ ବିଭାଗର ସଚିବ ସଞ୍ଜୀବ ଚୋପ୍ରା 2 ଦିନିଆ ଓଡ଼ିଶା ଗସ୍ତ ଥି ଆସିକରି ରାଜ୍ୟର ସ୍ୱାର୍ଥ ସମ୍ବନ୍ଧିତ ଭିନ୍ ଭିନ୍ ବିଷୟ ଥି ବରିଷ୍ଠ ଅଧିକାରୀମାନଙ୍କର ସାଙ୍ଗେ ଆଲୋଚନା କରିଛନ୍। ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତା ଥି ହେଇଥିବାର ସମୀକ୍ଷା ବୈଠକନୁ ଶ୍ରୀ ଚୋପ୍ରା ରାଜ୍ୟର ଧାନଘିନା ପ୍ରକ୍ରିୟା ଆର୍ ସାଧାରଣ ବଣ୍ଟନ ବ୍ୟବସ୍ଥା ଉପରେ ଆଲୋଚନା କରିଛନ୍। ତାର୍ ଉତରୁ ଶ୍ରୀ ଚୋପ୍ରା ଭୁବନେଶ୍ୱର ଠାନେ ଧାନ ଗୁଦାମ ବୁଲି ଦେଖିଥିଲେ। ଭୁବନେଶ୍ୱର ଜଙ୍ଗଲ ପରିବେଶ ଆର୍ ଜଳବାୟୁ ପରିବର୍ତ୍ତନ ବିଭାଗର RACP ଅଦାଲତର 2 ନମ୍ବର ଦିନେ ଗଲାକାଲି 256ଟା ଆବେଦନ ଗ୍ରହଣ କରାଯାଇଥିଲା। ଏଥି ସମ୍ବଲପୁର, ରାଉରକେଲା, କୋରାପୁଟ ଆର୍ କଟକ ଆର୍ ନନ୍ଦନକାନନର ମୁଖ୍ୟ ବନ ସଂରକ୍ଷକଙ୍କ କାର୍ଯ୍ୟାଳୟ ଅଧିକାରୀମାନେ ଯୋଗ ଦେଇକରି ଆବେଦନମାନଙ୍କର ଶୁଣାଣି କରିଥିଲେ। RACP ଅଦାଲତ ଅଧ୍ୟକ୍ଷ ଆର୍ ଅତିରିକ୍ତ ସଚିବ ଦେବେନ କୁମାର ପ୍ରଧାନ, ସ୍ୱତନ୍ତ୍ର ସଚିବ ଧରମ ହାଁସଦା ଆର୍ କମିଟିର ସଦସ୍ୟମାନେ ଅଦାଲତ ଥି ଉପସ୍ଥିତ ରହିକରି ଆବେଦନମାନଙ୍କର ଯାଞ୍ଚ କରବାର ସହିତେ ମାସେ ଭିତରେ ସବୁଥିର୍ ଫଏସଲା କରବାର୍କେ ନିର୍ଦ୍ଦେଶ ଦେଇଥିଲେ। ଆଜ୍ ଜାତୀୟ ବିଜ୍ଞାନ ଦିବସ। ଭାରତୀୟ ପଦାର୍ଥ ବିଜ୍ଞାନୀ ସାର୍ CV Raman ଆବିଷ୍କାର କରିଥିବା ରମଣ ରଶ୍ମି ବା ରମଣ ଇଫେକ୍ଟକେ ସୁରତା କରିକରି ଆଜିର୍ ଦିନକେ ଜାତୀୟ ବିଜ୍ଞାନ ଦିବସ ଭାବେ ପାଲନ କରାଯାଏସି। ସାର୍ CV Raman 1928 ମସିହା ଥି ରମଣ ଇଫେକ୍ଟ ଆବିଷ୍କାର କରିଥିଲେ। ତାଙ୍କର ଇ ଆବିଷ୍କାର ଲାଗି 1930 ମସିହା ଥି ତାଙ୍କୁ ନୋବେଲ ପୁରସ୍କାର ଦିଆଯାଇଥିଲା। ଜାତୀୟ ବିଜ୍ଞାନ ଆର୍ ପ୍ରଯୁକ୍ତି ବିଦ୍ୟା ଆର୍ ଯୋଗାଯୋଗ ପରିଷଦ ତରଫୁ 1986 ମସିହାନୁ ଇ ଦିନକେ ପାଲନ କରାଯାଉଛେ। ଇ ବଛର ବିଜ୍ଞାନ ଦିବସର ବାର୍ତ୍ତା ରହିଛେ, ବିକଶିତ ଭାରତ ଲାଗି ବିଜ୍ଞାନ ଆର୍ ସୃଜନ ଦିଗେ ବିଶ୍ୱ ନେତୃତ୍ୱ ନେବାର୍କେ ଭାରତୀୟ ଜୁଆନମାନକୁ ସଶକ୍ତ କରବାର୍। ବଲାଙ୍ଗୀର ସାଂସଦ ସଙ୍ଗୀତା ସିଂଦେଓ ଗଲାକାଲି ସୋନପୁର ଠାନେ ସୁବର୍ଣ୍ଣପୁର ଶିକ୍ଷା ଆର୍ ଶିକ୍ଷଣ ପ୍ରତିଷ୍ଠାନର ଛାତ୍ରୀନିବାସ ଉଦ୍ଘାଟନ କରିଛନ୍। 30ଟା ଶଯ୍ୟା ଥିବାର ଇ ଛାତ୍ରୀନିବାସ ଜରିଏ ଅଞ୍ଚଳର ଛାତ୍ରୀ ଉପକୃତ ହେଇପାରବେ ବୋଲି ଉଦ୍ଘାଟନୀ କାର୍ଯ୍ୟକ୍ରମ ଥି ଶ୍ରୀମତୀ ସିଂଦେଓ କହିଛନ୍। ମହିମା ଧର୍ମର ପ୍ରଚାରକ ସନ୍ଥ କବି ଭୀମ ଭୋଇଙ୍କର ରାଜ୍ୟସ୍ତରୀୟ ଶ୍ରାଦ୍ଧ କାର୍ଯ୍ୟକ୍ରମ ଓଡ଼ିଶା ସାହିତ୍ୟ ଏକାଡେମୀ ଆର୍ ମହାନଦୀ ସାହିତ୍ୟ ସଂସଦ ତରଫୁ ସୋନପୁର ଠାନେ ହେଇଯାଇଛେ। ଓଡ଼ିଆ ସାହିତ୍ୟ ଆର୍ ଭାଷାକେ ସମୃଦ୍ଧ କରିଥିବାର ମାନବବାଦୀ କବି ଭୀମ ଭୋଇଙ୍କର ସୃଜନ ସବୁଦିନ ସମାଜକେ ତହକାବା ବୋଲି ଇ ଅବସରେ ଅତିଥିମାନେ କହିଛନ୍। ସମ୍ବଲପୁର VSS ଷ୍ଟାଡିୟମନୁ 13 ନମ୍ବର ସର୍ବଭାରତୀୟ ସମ୍ବଲପୁର କପ୍ ଫୁଟବଲ ଟୁର୍ଣ୍ଣାମେଣ୍ଟ ଥି ଆଜ୍ 5 ନମ୍ବର ଦିନେ ପହେଲା ସେମିଫାଇନାଲ ମ୍ୟାଚ୍ ସମଲେଶ୍ୱରୀ ସ୍ପୋର୍ଟିଂ ସମ୍ବଲପୁର ଆର୍ ଶ୍ରୀନିଧି ଡେକନ୍ସ ହାଇଦ୍ରାବାଦ ଭିତରେ ହେବା। ଗଲାକାଲି ହେଇଥିବାର ମ୍ୟାଚ୍ ଥି ଜର୍ଜ ଟେଲିଗ୍ରାଫ କୋଲକାତା ଦଲ 4-2 ଗୋଲ୍ ଥି ସେଣ୍ଟ ଜର୍ଜ ସ୍ପୋର୍ଟସ କ୍ଲବ କେରଳକେ ହରେଇଛେ। ପାଣିପାଗ। ରାଜ୍ୟେ ଆଏବା 24 ଘଣ୍ଟା ଭିତରେ ତାପମାତ୍ରା ଥି ବିଶେଷ କିଛି ପରିବର୍ତ୍ତନ ନାଇଁନ। ଇତାର ଉତରୁ ସବୁନୁ କମ୍ ତାପମାତ୍ରା 2ନୁ 3 ଡିଗ୍ରୀ ସେଲସିୟସ୍ ତକ୍ ବଢ଼ବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।